ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ທຸກຄົນຈ໋າ ອອນກະລືມອັດຄລິບກ່ອນໄປນະທຸກຄົນ. ຕອນນີ້ອອນກໍໄປໂຮງພະຍາບານຮຽບຮ້ອຍແລ້ວຈ້າ ທຸກຄົນຈ໋າ. ໂອ້ຍ ເມື່ອຍ ຝົນຕົກເນາະ ມາວ່າຊິແວ່ຕະຫຼາດບາງແຄ ໄດ້ແວ່ແປັບດຽວເອງ ຟ້າວພາກັນມາກ່ອນ ຢ້ານຝົນຕົກຮຳ. ທຸກຄົນຄະເນາະ ອອນກະໄດ້ໄປມາເປັນທີ່ຮຽບຮ້ອຍແລ້ວຈ້າເນາະ ຄືເພິ່ນກະໄດ້ຫຼຸດເພດອີ່ຫຍັງຮຽບຮ້ອຍແລ້ວຈ້າ ທຸກຄົນຄະ. ຄືປົກກະຕິອະ ອອນຈະໄປຄົນດຽວແມ່ນບໍ່ຈ້າ ພີ່ໆ FC ຄະ ແຕ່ວ່າມື້ນີ້ເນາະ ແຟນບອກວ່າຢາກໄປນຳ ເພາະວ່າລໍລຸ້ນເພດຫັ້ນນະ ເນາະ. ສຸດທ້າຍກະໄດ້ເໝືອນທີ່ເພິ່ນຫວັງສົມໃຈນະ ພີ່ FC ຄະເນາະ ແລະແລ້ວກໍໄດ້ເປັນເດັກຊາຍຄ່ະ ໄດ້ຜູ້ຊາຍເຕັມຕົວເລີຍຄ່ະ. ໂອ້ໂຫ ຮອບນີ້ໂຊມາກເລີຍຄ່ະ ຄຸນໝໍບອກວ່າໂຊສຸດໆເລີຍ ຄືໄມ່ມີຄຳວ່າ ໄມ່ມີ ໄມ່ມີຄຳວ່າແບບແອບອະໄລຢູ່ ຄືແບບໂຊໃຫ້ເຫັນເລີຍວ່າ ຈະໆເລີຍຊະວ່າ ໜູເປັນຜູ້ຊາຍນະແມ່. ໄປແຕ່ເຊົ້າແດ່ກໍເລີຍໄດ້ເນາະ ພີ່ໆ FC ຄະເນາະ. ເພິ່ນກໍຈະວັດຄວາມດັນ ແລະກໍຕວດເລືອດແຟນນຳ ແລະນະ ທຸກຄົນຄະເນາະ ກະຕວດເລືອດແຟນອອນນະ ອອນຄິດວ່າໝາມັນຈະຢູ່ໃນປະກັນສັງຄົມນະທຸກຄົນ ທີ່ຈິງນະ ບໍ່ແມ່ນເນາະ ບໍ່ໄດ້ຢູ່ໃນປະກັນສັງຄົມ. ຖ້າຕວດເລືອດແຟນໃສ່ແບບໃສ່ອອນຫັ້ນນະ ເພາະວ່າບໍ່ແມ່ນໃສ່ອອນດອກ ກໍຄືຖ້າຟັງຜົນຂອງລູກຫັ້ນນະເນາະ ຄືກໍຕ້ອງເສຍເງິນຄືເກົ່າເນາະ. ສຸດທ້າຍກໍໄດ້ເສຍເນາະທຸກຄົນ ໄດ້ເສຍປະມານ ອັນນີ້ຄືຕວດເລືອດແຟນກໍຊິຢູ່ໃນລາຄາຍອດລວມກໍ 818 ບາດເນາະ. ອັນນີ້ສຳລັບຕວດເລືອດແຟນ ກໍບໍ່ເປັນຫຍັງເນາະ ກຳລັງເສຍ. ແລ້ວກໍອອນໄດ້ມາກໍຂໍໃບຮັບຮອງແພດ ຂໍໃບຮັບຮອງແພດທຸກຄັ້ງເນາະ ເພາະວ່າດຽວຈະເອົາໄປຍື່ນ ເພາະວ່າເພື່ອແບບຄອດ ເພື່ອຄອດແລ້ວຄອດຫັ້ນອັນນີ້ ເພາະວ່າເຂົາບອກວ່າກໍຕ້ອງໃຊ້ຫັ້ນນະ ອອນກໍເລີຍຕ້ອງໄດ້ມາທຸກຄັ້ງທີ່ອອນໄປນັ້ນເອງເນາະ ໃບຮັບຮອງແພດ. ແລະທີ່ສຳຄັນເນາະ ກໍໄດ້ຢາຄືເກົ່າຈ້າ ພີ່ໆ FC ຄະ. ອັນນີ້ ອໍ ອັນນີ້ຢາແຟນເນາະ ອັນນີ້ຢາອອນ ໄດ້ຢາຄືເກົ່າ. ກິນຢາລົວໆນະ ຮອບນີ້ ພີ່ໆ FC ຄະ ກິນຢາລົວໆເລີຍຄ່ະ ກິນແບບເທື່ອລະເມັດເລີຍ. ເຂົາກໍບອກຢູ່ນະເນາະ ເປັນຢາທາດເຫຼັກຫັ້ນນະເນາະ ຢາທາດເຫຼັກບຳລຸງເລືອດ ແລະອັນນີ້ກໍເສີມແຄວຊຽມ. ບໍ່ໜ່າລະຊ່ວງນີ້ ຮູ້ສຶກວ່າ ເຖິງຈະກິນຢາຫຼືບໍ່ກິນຢາກໍບໍ່ຮູ້ ອາດຈະແບບລູກມັນເລີ່ມໂຕໃຫຍ່ມັ້ງທຸກຄົນຄະ ເພາະວ່າໄປງວດທີ່ແລ້ວອະ ນ້ຳໜັກລົດລົງເຫຼືອ 51.5 ເນາະ ແຕ່ວ່າໄປຮອບນີ້ ນ້ຳໜັກຂຶ້ນ 53.3. ມັນອາໄລຈັ່ງຍ່າງເຈະໆຈະໆ ຄືຍ່າງແບບຈັ່ງຊີ້ເລີຍໄດ໋ທຸກຄົນ. ອອນຍ່າງແບບວ່າ ຄືພະຍາຍາມຍ່າງໄວບໍ່ໄດ້ໄດ໋ ຄືແຕ່ກ່ອນແບບຕອນຍັງທັນລະມີຫັ້ນນະ ຍ່າງໄວໆ ຄູ່ມື້ນີ້ບໍ່ໄດ້ຍ່າງໄວແລ້ວຈ້າເນາະ ຄ່ອຍໆຍ່າງໄປ ຍ່າງແປັບດຽວກະເຈັບທ້ອງ ມັນໜ່ວງໃນທ້ອງນະ ບໍ່ຮູ້ວ່າເປັນເພາະຫຍັງ ອາດຈະເພາະວ່າ ອາດຈະເຂົາບໍ່ໃຫ້ຍ່າງຫຼາຍ ຫຼືວ່າຈັ່ງໃດກໍບໍ່ແນ່ໃຈຄືກັນນະ. ແລ້ວກໍຮອບຕໍ່ໄປນະທຸກຄົນ ກະເພິ່ນກະນັດອີກຄືເກົ່າເນາະ ຟັງຜົນເລືອດ ແລ້ວກໍຮອບຕໍ່ໄປຄືຕ້ອງຕວດຄັ້ງພິເສດ ນັດຕວດນ້ຳຕານຈ້າ ງົດນ້ຳ ແລະ ອາຫານຢ່າງນ້ອຍ 8 ຊົ່ວໂມງ. ໂອ້ຍ ອອນວ່າຊິເຮັດໄດ້ ແລ້ວກໍເພິ່ນກະ ຮອບນີ້ເພິ່ນກະສີດຢາກັນໄຂ້ຫວັດໃຫຍ່ເນາະ ຮອບທີ່ແລ້ວຄືກັນບາດທະຍັກ ຮອບນີ້ກໍສີດຢາກັນໄຂ້ຫວັດໃຫຍ່ ແລ້ວກໍຮອບຕໍ່ໄປອີກກໍຕວດນ້ຳຕານ ໃຫ້ງົດກ່ອນທ່ຽງຄືນ ຫຼັງທ່ຽງຄືນໄປຄືຫ້າມກິນນ້ຳ ຫ້າມກິນຂ້າວ ຕອນເຊົ້າກໍຫ້າມກິນ ເພາະວ່າຕ້ອງຕວດນ້ຳຕານ ແລ້ວເຂົາກໍບອກວ່າ ນຳມະດາວມາດ້ວຍນະຄະ ນຳມະນາວ. ອອນວ່າ ໂອ້ຍ ມີອີ່ຫຍັງອີກເດ້ ຊິນຳມະນາວໄປເນາະ ແຕ່ບໍ່ຮູ້ວ່າຊິເປັນຈັ່ງໃດນະ ຕ້ອງລໍເດືອນມິຖຸນາຕໍ່ໄປເນາະ ວ່າຈະເປັນຍັງໄງ. ຕວດເລືອດຫັ້ນຕວດເລືອດນີ້ ສາລະພັດເລີຍ ພີ່ໆ FC ຄະ. ສຸດທ້າຍກໍໄດ້ຮູ້ເພດຈົນໄດ້ນະ ໄດ້ຜູ້ຊາຍຢ່າງສົມໃຈແຟນທີ່ຢາກໄດ້ເນາະ. ອອນບອກແລ້ວວ່າຕ້ອງເປັນຜູ້ຊາຍນະ ເພາະວ່າມັນໄວແຮງຫັ້ນນະ. ຕ້ອງເປັນເດັກຊາຍແນ່ນອນ. ບາດນີ້ແຫຼະ ພີ່ໆ FC ຂາ ບາດນີ້ແຫຼະເນາະ ອອນຈະໄດ້ແບບວ່າ ຈະໄດ້ຊື້ເສື້ອແລ້ວບາດນີ້ ຊື້ເສື້ອໃຫ້ແຕ່ແບບຜູ້ຊາຍແລ້ວບາດນີ້ ຊຸດແບບ ບໍ່ວ່າຈະເປັນຊຸດເດັກແລກເກີດ ຫຼືວ່າຫຼາຍໆຢ່າງເນາະ ຂອງໃຊ້ຫັ້ນນະ ຂອງໃຊ້ ແຕ່ສ່ວນມາກບໍ່ນັ້ນດອກ ຜູ້ຊາຍເນາະ ເດັກຜູ້ຊາຍກໍຊື້ຊຸດຜູ້ຊາຍໄປເລີຍ ເດັກຜູ້ຊາຍໄປເລີຍ ບໍ່ແມ່ນຜູ້ຍິງນະ ຄັນເປັນຜູ້ຍິງກໍແມ່ນຫຍັງດອກ ຊິແບບຊ່ຳຊິແຕ່ງນະ ບໍ່ແມ່ນຫຍັງ ແຕ່ບໍ່ເປັນຫຍັງເນາະ ຄຸນໝໍເພິ່ນກໍບອກຢູ່ວ່າ ແຂງແຮງດີຄັບ ເດັກສົມບູນແຂງແຮງດີເນາະ ແລ້ວກໍໄມ່ມີອະໄລ. ໃສ່ແຫຼະ ດຽວຊິລືມ ອັນຕັດ ອັນນີ້ໃບນັດເນາະ ກວດນ້ຳຕານ ແລ້ວກໍເອົາໝາກນາວໄປນຳລູກໜຶ່ງ ເພິ່ນບອກ. ໂອ້ຍ ເປັນຈັ່ງໃດເດ ໄດ້ເດັກຊາຍສົມໃຈ. ອອນໄປຄືອອນບອກເລີຍນະ ອອນຕ້ອງພົກຢາຈັ່ງຊີ້ນຳ ພົກຢາສອງຢ່າງນີ້ວ່າແບບ ຊິເປັນລົມ. ເວລາດົມແລ້ວດີ ມີແຮງນະ ແລ້ວກະສອງສາມວັນມານີ້ຄືກັນເນາະທຸກຄົນ ອອນຮູ້ສຶກວ່າຜະອືດຜະອົມຈັ່ງໃດບໍ່ຮູ້ ແບບມັນຜະອືດຜະອົມຫັ້ນນະ ເວລາກິນແບບ ກິນຢາບຳລຸງເລືອດແລ້ວ ຕອນລົງງານອີ່ຫຍັງຮຽບຮ້ອຍກະຜະອືດຜະອົມ ກໍເລີຍຕ້ອງໃຊ້ຢາອັນນີ້ເນາະ ທາບ່ອນນີ້ຈັກໜ້ອຍ ແລ້ວກະດົມ ແລ້ວກະຊິມີແຮງຈັກໜ້ອຍເນາະ. ແລ້ວນະ ພີ່ໆ FC ຂາ ອອນກະໄດ້ໄປແວ່ເນາະ ພໍດີຍ່າງມານະ ຍ່າງມາຈາກໂຮງພະຍາບານ ມາແວ່ຢູ່ຕະຫຼາດ ກ່ອນຈະເຖິງຕະຫຼາດບາງແຄນີ້ແຫຼະ ເຂົາຂາຍເງາະທຸລຽນ ເງາະທຸລຽນວ່າຊັ້ນ ເງາະໂຮງຮຽນ ເຫັນທຸລຽນຫຼາຍນະ ທຸລຽນຫຼາຍແຮງໆ ເງາະໂຮງຮຽນ ເງາະໂຮງຮຽນ ຄືເອົານຳເພິ່ນໂລໜຶ່ງເດີທຸກຄົນ. ອອນກໍຕ້ອງຂໍຂອບຄຸນແມ່ຄ້າເພິ່ນຫຼາຍໆ ເພິ່ນບອກວ່າແຖມໃຫ້ເດີຈ້າເນາະ ເພາະວ່າເຫັນວ່າມີນ້ອງນຳ ເພິ່ນກໍເລີຍແຖມໃຫ້ ນ້ອງຊິໄດ້ກິນນຳ ເພິ່ນວ່າ. ອັນນີ້ຄືກິນໄປຫຼາຍໜ່ວຍແລ້ວເດີທຸກຄົນ ໂລໜຶ່ງ ຫວານໆ ໂອ້ຍ ອອນວ່າຊື່ນໃຈແຮງ. ມີແຕ່ໜ່ວຍແບບໃຫຍ່ໆ ເປືອກບາງໆ. ໂອ້ຍ ມີແຮງ ມີແຮງອີ່ຫຼີ. ມາຈ້າ ພີ່ໆ FC ຂາ ມາກິນເງາະນຳກັນເນາະ ແມ່ຄ້າເພິ່ນກໍໃຈດີ ໃຈດີແຖມໃຫ້. ຟ້າວມາ ທີແລກອອນວ່າຈະໄປຊື້ກັບເຂົ້າມາໄວ້ກິນແດ່ ແບບຝົນຕົກນຳ ເລີຍກໍເລີຍຟ້າວ ພາກັນຍ່າງຟ້າວມາ ຟ້າວຍ່າງ ແຟນກໍຢາກກິນປູມ້າ ກໍເລີຍຊື້ປູມ້າມາຕຳກິນເນາະ ແຕ່ສ່ວນອອນບໍ່ໄດ້ກິນດອກ ຊິກິນຢ່າງອື່ນກັບເຂົ້າແທນ ເພາະວ່າຊ່ວງນີ້ກໍທ່ຽງແລ້ວ ດຽວກໍບ່າຍ ດຽວກໍລົງງານເນາະ ເພາະວ່າຢຸດງານຊ່ວງເຊົ້າເນາະ ກັບແຟນ ຊ່ວງບ່າຍກໍລົງງານປົກກະຕິ 5 ໂມງກໍເລີກ. ໂອເຄເນາະຈ້າ ພີ່ໆ FC ເນາະ ລອບນີ້ກໍມາອັບເດດໃຫ້ພີ່ໆ FC ໄດ້ຟັງນຳກັນນະ ຜູ້ໃດກໍລຸ້ນເນາະ ວ່າຊິເປັນລູກສາວບໍ່ ລູກຊາຍບໍ່ ສຸດທ້າຍກໍລູກຊາຍສົມໃຈແຟນທີ່ເພິ່ນຢາກໄດ້ເນາະ. ໂອເຄເນາະຈ້າ ຄລິບນີ້ ພີ່ໆ FC ຄລິບນີ້ກໍຕ້ອງຂໍຕົວລາໄປພຽງເທົ່ານີ້ເດີຈ້າ. ຂໍຂອບຄຸນພີ່ໆ FC ທຸກໆທ່ານທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຈ້າ. ຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ອອນເດີຈ້າ. ແລະກະຢ່າລືມ ຖ້າເຫັນຜູ້ໃດທີ່ມາຄອມເມັນໂປຣໂມດອີ່ຫຍັງກະຢ່າລືມກົດລາຍງານໃຫ້ອອນນຳເດີຈ້າ ເພາະວ່າອອນຄົນດຽວກໍບໍ່ໄຫວ ກໍຂໍພີ່ໆ FC ເນາະ ຂໍຄວາມຮ່ວມມືນຳເອງນະ. ໄປແລ້ວຄ່ະ ສະຫວັດດີຄ່ະ ບາຍບາຍ.